将来啊，少奶庙的卡拉罗吉，不话多单，还为不多，对诺罗干的古维度，比蒂纳的萨乌吉纳，格曼南米的梅斯度，耶蒂丹蒂格莫马可马可伊桑蒂干杜坎，比蒂纳的萨乌吉纳，格曼南米的梅斯度，丹哥为对纳干达罗。ปุญญะคิดโตอนุตโรยีดีนาติสาวุเซนากัมมนามีตมิสดุตาดุตาดุตาดุคาราโรจีโกณีสินยงยงจีจียุพะปูโซบากะมิมิโรจันรีติกฤษะไดปี้เหมี่ยวออมเย็นติอโจเจซูยาชิเสบาติจันไนออซองไนเหมี่ยวติคาราโรจีพวะโตตังหวีพุทโธเตนโนโลกันตะกุวิดูอิตินะทิสาวะเสนะกัมมนามิตมิสตุยะติตันติกะโมมะโกมะโคทิสันติกันทุกขังอิตินะทิสาวะเสนะกัมมนามิตมิสตุตังโกวีเตนะกันดาโรปุญญะคิดโตอนุตตโรอิตินะทิสาวะเสนะกัมมนามิตมิสดุตาดุตาดุตาดุคาราโรจีโกณีสินยงยงจีจียุพะปูโซบากะมิมิโรจันรีติกฤษะไดปี้เหมี่ยวออมเย็นติอโจเจซูยาชิเสบาติจันไนออซองไนเหมี่ยวติคาราโรจีบวะโตตันหวีพุทโธเตโนโลกันตะกุวิดูอิตินะทิสาวะเสนะกัมมนามิตมิสตุยะติตันติกะโมมะโกมะโคอิสันติกันทุกขังอิตินะทิสาวะเสนะกัมมนามิตมิสตุตังโกวีเตโนกันดาโรปุญญะคิดโตอนุตตโรอิตินะทิสาวะเสนะกัมมนามิตมิสตุตาดุตาดุตาดุคาราโรจีโกณีสินยงยงจีจียุพะปูโซบากะมิมิโรจันรีติกฤษะไดปี้เหมี่ยวออมเย็นติอโจเจซูยาชิเสบาติอลุไกมิชิตุเมียอลุยะเสโตคาราโรอองตาปุญนะกันติมาตาโตกัตตวาหิตวาบลันวิสาริตันปุฏฐันทุกขีนาสะตาดุตาดุตาดุอลุไกไม่ชิดูอลุชาโตดูสามีเวผีดูโตดูเมียนี้สินนันนญะตัสสิยุสุภากะมุขะอลุยะสิตะโตละตุยคาราโรဖြစ်ပါသည်อลุไกไม่ชิดูเมียอลุยะสิโตคาราโรอองตาปุญนะกันติมาตาโตกัตตวาหิตวาบลันวิสาริตันปุฏฐันทุกขีนาสะตาดุตาดุตาดุอลุไกไม่ชิดูอลุชาโตดูสามีเวผีดูโตดูเมียนี้สินนันนญะตัสสิยุสุภากะมุขฉะอลุยะสิตะโตละตุยคาราโรဖြစ်ပါသည်อลุไกไม่ชิดูเมียอลุยะเสโตคาราโรอองตาปุญนะกันติมาตาโตกัตตวาหิตวาบลันวิสาริตันปุฏฐันทุกขีนาสะตาดุตาดุตาดุอลุไกไม่ชิดูอลุชาโตดูสามีเวผีดูโตดูเมียนี้สินนันนญะตัสสิยุสุภากะมุขะอลุยะสิตะโตละตุยคาราโรဖြစ်ပါသည်စိန္ဒာမဏိမန္တန်တော်ကြီးစိန္ဒာမဏိရတနာနိဗုဒ္ဓံဗုဒ္ဓရတနာနံကရံကရတိတရဏံခိပ္ပမေဝသမိစတုစိန္ဒာမဏိရတနာနိဓမ္မံဓမ္မရတနာနံကရံကရတိတရဏံခိပ္ပမေဝသမိစတုစိန္ဒာမဏိရတနာနိတံခံတံဃရတနာနံကရံကရတိတရဏံခိပ္ပမေဝသမိစတု
Dadu, dadu, dadu. ဤကာရာတော်ကြီးကိုရွတ်ဖတ်ပူဇော်ခြင်းအပြင်တပါးသူ၏အကျံအစီကိုကြိုတင်သိရှိနိုင်ပြီးဘေးအန္တရာယ်ကိုရှောင်ကွေးနိုင်သည့်အကျိုးကျေးဇူးရရှိစေပါသည်။စိန္ဒာမနိမန္တန်တော်ကြီးစိန္ဒာမနိရတနာနိဗုဒ္ဓံဗုဒ္ဓရတနာနံကရံကရတိတရဏံခိတ္တမေဝသမိတ်စတုစိန္ဒာမနိရတနာနိဓမ္မံဓမ္မရတနာနံကရံကရတိတရဏံခိတ္တမေဝသမိတ်စတုစိန္ဒာမနိရတနာနိတံခံတံဃရတနာနံကရံကရတိတရဏံခိတ္တမေဝသမိတ်စတုဓာတုဓာတုဓာတုဤကာရာတော်ကြီးကိုရွတ်ဖတ်ပူဇော်ခြင်းအပြင်တပါးသူ၏အကျံအစီကိုကြိုတင်သိရှိနိုင်ပြီးဘေးအန္တရာယ်ကိုရှောင်ကွေးနိုင်သည့်အကျိုးကျေးဇူးရရှိစေပါသည်။စိန္ဒာမနိမန္တန်တော်ကြီးစိန္ဒာမနိရတနာနိဗုဒ္ဓံဗုဒ္ဓရတနာနံကရံကရတိတရဏံခိတ္တမေဝသမိတ်စတုစိန္ဒာမနိရတနာနိဓမ္မံဓမ္မရတနာနံကရံကရတိတရဏံခိတ္တမေဝသမိတ်စတုစိန္ဒာမနိရတနာနိတံခံတံဃရတနာနံကရံကရတိတရဏံခိတ္တမေဝသမိတ်စတုဓာတုဓာတုဓာတုဤကာရာတော်ကြီးကိုရွတ်ဖတ်ပူဇော်ခြင်းအပြင်တပါးသူ၏အကျံအစီကိုကြိုတင်သိရှိနိုင်ပြီးဘေးအန္တရာယ်ကိုရှောင်ကွေးနိုင်သည့်အကျိုးကျေးဇူးရရှိစေပါသည်။စัจကြီး33ပါးကာရာတော်အောင်108ကွဗုဒ္ဓဆက်14ချက်ဓမ္မဆက်18ချက်သံဃာဆက်လာရောင်ဝင်လျက်ရှင်ရင်းပစေကဗုဒ္ဓယဟန္တာဆက်မြင့်မို့တောင်ဦးမကကျူးလျက်မိဘဆက်ဂုံကျေးဇူးကိုအထူးတိလျက်ဆေးရဆက်ဝရဇိန်လက်နက်ယမဆက်မိုးကြိုးလက်နက်တရားဆက်လောင်မီးကြလျက်နတ်တို့ဆက်ဘွဲပြူလက်နက်ဘလူးဆက်တောင်ဟုန်ပြင်းလျက်ဂနုံဆက်အာကတွင်းကဝင်းဝင်းတောက်လျက်နဂါးဆက်သုံးထောင်တင်ချာဟိမဝနာအာနာဆိုးလျက်တိဟာဆက်ဆက်ကြီး33ပါးရွတ်တန်ကြားကဘေးများမြင်မှုမကောင်းစုတို့ဝေးကကျင်းရှောင်းအောင်စေတက်သည့်မျက်တိဆရာပညာတီအောင်နမောဗုဒ္ဓနုဘာဝေနအောင်နမောဓမ္မနုဘာဝေနအောင်နမောသံဃာနုဘာဝေနအောင်နမောဒူရေဒူရေသွားဟုံဟုံဓာတုဓာတုဓာတုဤကာရာကိုရွတ်ဖတ်ပူဇော်ခြင်းအပြင်နှကောင်းနှမျက်တို့၏စောင့်ရှောက်ခြင်းကိုခံရပြီးကျက်တရေမင်္ဂလာပေါင်းတိုးပွားခြင်းမိဘဆရာသမားစသောချစ်ခင်နှစ်သက်သူများနှင့်မခွဲမကွာနေရခြင်းမေးရန်ကင်းခြင်းစသောအကျိုးကျေးဇူးများရရှိစေပါသည်။စัจကြီး33ပါးကာရာတော်အောင်108ကွဗုဒ္ဓဆက်14ချက်ဓမ္မဆက်18ချက်သံဃာဆက်လာရောင်ဝင်လျက်ရှင်ရင်းပစေကဗုဒ္ဓယဟန္တာဆက်မြင့်မို့တောင်ဦးမကကျူးလျက်မိဘဆက်ဂုံကျေးဇူးကိုအထူးတိလျက်ဆေးရဆက်ဝရဇိန်လက်နက်ယမဆက်မိုးကြိုးလက်နက်တရားဆက်လောင်မီးကြလျက်နတ်တို့ဆက်ဘွဲပြူလက်နက်ဘလူးဆက်တောင်ဟုန်ပြင်းလျက်ဂနုံဆက်အာကတွင်းကဝင်းဝင်းတောက်လျက်နဂါးဆက်သုံးထောင်တင်ချာဟိမဝနာအာနာဆိုးလျက်တိဟာဆက်ဆက်ကြီး33ပါးရွတ်တန်ကြားကဘေးများမြင်မှုမကောင်းစုတို့ဝေးကကျင်းရှောင်းအောင်စေတက်သည့်မျက်တိဆရာပညာတီအောင်နမောဗုဒ္ဓနုဘာဝေနအောင်နမောဓမ္မနုဘာဝေနအောင်နမောသံဃာနုဘာဝေနအောင်နမောဒူရေဒူရေသွားဟုံဟုံဓာတုဓာတုဓာတုဤကာရာကိုရွတ်ဖတ်ပူဇော်ခြင်းအပြင်နှကောင်းနှမျက်တို့၏စောင့်ရှောက်ခြင်းကိုခံရပြီးကျက်တရေမင်္ဂလာပေါင်းတိုးပွားခြင်းမိဘဆရာသမားစသောချစ်ခင်နှစ်သက်သူများနှင့်မခွဲမကွာနေရခြင်းမေးရန်ကင်းခြင်းစသောအကျိုးကျေးဇူးများရရှိစေပါသည်
สัจจีตสัตตุมาการาโรอองเตียชิกวะพุทธาสัตตสัตลีเจธรรมสัตสัตชิเจตังกาสัตทายาวินเลชินยินปิสิกะพุทธายะหานาสัตนิโมตาอุมกาจูเลมีบาสัตกงเจซูโกอทุติเลเสยาสัตวรไซนละเนยะมาสัตโมโจละเนตะจาสัตลาวมีจาเลนัตโตสัตบวยบิวละเนบลูสัตတောင်ဟုန်ပြင်းလျက်ခနုံဆက်အာကတွင်းကဝင်းဝင်းတောက်လျက်ငကားဆက်သုံးတောင်တင်ချာခိမဝနာအာနာဆိုးလျက်ဒီဟာဆက်ဆက်ကြီးတစ်ဆက်သုံးမှာရွတ်တန်ကြာကဘေးများမြင်မှုမကောင်းစုတို့ဝေးကကျင်းရှောင်းအောင်စီတက်သည့်မျက်တိဆရာပညာဒီအောင်နမောဗုဒ္ဓနုဘာဝိနအောင်နမောဓမ္မနုဘာဝိနအောင်နမောသံဃာနုဘာဝိနအောင်နမောဒူရီဒူရီသွားဟုံဟုံတာဒုတာဒုတာဒုဤကာရာကိုရွတ်ဖတ်ပူဇော်ခြင်းအပြင်နှကောင်းနှမျက်တို့၏စောင့်ရှောက်ခြင်းကိုခံရပြီးကျက်တရေမင်္ဂလာပေါင်းတိုးပွားခြင်းမိဘဆရာသမားဆသောချစ်ခင်နှစ်သက်သူများနှင့်မခွဲမခွာနေရခြင်းမေးရန်ကင်းခြင်းစသောအကျိုးကျေးဇူးများရရှိစေပါသည်